तो नमस्कार मु आरजे आपण मानकु स्वागत करूची आरजे 1 2 3 रे आउ एक विशेष एपिसोड। तो आज आमे तो अछु आमे हाथीबार रे अछु जो चारण श्रीक्षेत्र नाम रे ओडिसा रो द्वितीय जगन्नाथ मंदिर भाव मध्ये परिचित। तो आज आमे अछु तो एठाकार जे जण युवा समाजसेवी तथा हमर इंडियन बाइभार्थ रो प्रेसिडेंट तथा ए टू जेड रो ए टू एस रो ओनर अछंती एसआर भाई जे कि सुनाकर भाई अछंती। तो भाई प्रथमे आपण को आरजे 1 2 3 को स्वागत। जय जगन्नाथ आपन को भी मो तरफ हार्दिक अभिनंदन एवं शुभेच्छा। जड़े युव समाजसेवी तथा निज अंचल कि क्रीड़ा हो कि निज अंचल जो सब कल्चरल एक्टिविटी अच्छी कि भाव आगू को नवा आपण निश्चित रूप में बहुत कार्य कर सोशल मीडिया हो कि जेकोसी माध्यम हो निजर 100% एफर्ट दौरान। तो प्रथमे आपण गाँव को आम स्वागत करुचु आपण स्वागत करुचु। धन्यवाद। ये जर्नी कि भाव से विषय किसी कहतु। प्रथमे तो समस्त को कहबी जगतर नाथ जगन्नाथ समस्त को भले रखु। आ बहुत दिन है तरण भाई मत कहते कि आम आम बापूजी स्पोर्टिंग क्लब है कि ना हाथीबारी जगन्नाथ मंदिर विषय गोटे वीडियो करवा। राज भाई आसबे मु भी आसबि तुम्हें केवे रेडी थी मत कह मुझे आसबि आम करवा गोटे वीडियो। मुझे सब कहे हाँ करवा एवं सी किसी दिन है मत जाओ बहुत लगी पातिकी मत टाइम आणिकी मुझे राखी पूर्णिमा को गाँव को आसबि। फाइनाली वीडियो है प्रथमे तो हाथीबारी ग्राम गोटे आम सुकिंदार गोटे अग्रणी पंचायत बहु पुरातन सबू संस्कृति विद्यालय आरंभ कर बहु पुरातन विद्यालय ये पाखे हरिपुर कॉलेज मंदिर नदी सबू गोटे ग्राम जहाँ कि रहा हाथीबारी ग्राम सबकि अच्छी। गाँव लोक बहुत शांत शिष्ट शृंखलित एवं बहुत उच्च पदपदवी भी अच्छा। ता सहित आम गाँव बहुत सबू पर्वपर्वाणी हुए जमी गणेश पूजा है दशहरा है लक्ष्मी पूजा है काली पूजा है सब प्रकार पूजा पर्व भी ये बहु आडम्बर बहुत बड़ आकार हुए। खास करके आम जो मंदिर ये प्रतिष्ठा कर 2010 मसीह आरंभ होता 7 वर्ष 8 वर्ष पाखापाखि लगी गाँव लोकर अवदान ये संपूर्ण ये बाहर किसी बेसी योगदान है गाँव लोकर अक्लांत परिश्रम झाड़बुआ दंड मंदिरटी होती जहाँकि आज पूरा ओडिशा सारा जाजपुर जिले में आम पूरा ख्याति हासिल कर केवल जगन्नाथ महाप्रभु इच्छा अनुसार होती। जहाँ हो आप आज आसिले बहुत भल लगे। ये जो यात्रा आप जर्नी आरंभ कर बहुत कम बयस सोशल मीडिया माध्यम निज अंचल पिलामानकर क्रीडाटी को किभली भाव उज्जीवित कर रखा निज अंचल पिलांकर स्मृतिटा को साइती कर रखा एटा बहुत कम थाए। कारण जी व्यक्तिगत क्रिकेट खेले जदि आम देखा व्यक्तिगत जिनटा सी साइती कर रखे किंतु आपण क्षेत्र में जब आम देखा आपण व्यक्तिगत हिसाब से आपण गाँव पिला गोटे भल खेलुची कि कौ जगह को जाइए कौटे गोटे भल स्मृति ताकू सेयार करके सोशल मीडिया रखिकी समस्त लोकलोचन को आने और युवक मानक कि युवक प्लेयर कि भाव आगू जीव से जो चिंताधारा केमती मन भर आसला। प्रथम तो कहबी मुझे गोटे परिवार जन्म होती जहाँकि जगन्नाथ को जिते प्रशंसा कले जिते भी धन्यवाद कम हम मो जो बापा बो अच्छा बहुत शिक्षा मुझे पाई पिला जिते भी भल शिक्षा समाज में किसी भल कम करवा ता सहित गाँव को बहुत भल पाए। पिला क्रिकेट खेल प्रति बहुत दुर्बलता थी आम पिला खरा तरा वर्षा कि शीत काट सबकि बुलिक आम क्रिकेट खेल पिला जेहेतु दुर्बलता थी आम ग्राम जो क्लब थी बापूजी स्पोर्टिंग क्लब जहाँकि बहुत पुराना 40 वर्ष तलर क्लब से सीनियर लोक मैंने खेलती खेल आम देखापी जाऊँ सबुआड़े जाऊँ से जेहेतु क्रिकेट खेल प्रति गोटे दुर्बलता थी आम गाँव भल खेलुला जिन सब सोशल मीडिया पोस्ट करवा कि ना विषय सब प्रचार करें मत भल लगे। गाँ बेसिकाली गाँव को लेकिन मतलब गर्व लगे से गाँ सहित क्रिकेट खेलटा भी आसला सबुआड़े आम गाँ ना है हाथीबारी बापू स्पोर्टिंग गोटे प्रचार है से आमको आउ इंटरेस्ट लगे। एवं आपण गाँव में देखुचु कि विभिन्न प्रकार कार्यक्रम रे आपण बहुत अग्रणी भूमिका ग्रहण करुँच देखा कल्चरल एक्टिविटी हो बहुत सुंदर सुंदर एक्टिविटी होची कार्यक्रम होची आम देखीचु सोशल मीडिया माध्यम रे बहुत भल भल पिला अच्छा जो मैंने एक्टिंग कर गोटे निकट रज पर्व होता
ସେଥିରେ ବହୁତ ପିଲା ନିଜର କଳା ଦେଖାନ୍ତି ସେ ବିଷୟରେ କ'ଣ କହିବେ ସେଟା କେମିତି ମାନେ କ୍ରିକେଟରୁ ଗୋଟେ କଲଚରାଲ ଆକ୍ଟିଭିଟି କେମିତି କ'ଣ ମନ ଭିତରୁ ଆସିଲା? ଆମର ପ୍ରଥମେ ଯେତେବେଳେ ଆରମ୍ଭ ହୋଇଥିଲା ବାପୁଜୀ ସାଂସ୍କୃତିକ କଳା ପରିଷଦ ଗାଁର ଯେଉଁ ସାଂସ୍କୃତିକ ଯେତିକ କାର୍ଯ୍ୟକ୍ରମ ହେଉଛି ସେମାନଙ୍କୁ ପୁନରୁଦ୍ଧାର କରିବା ପାଇଁ ଗୋଟେ ଚେଷ୍ଟା କରୁଥିଲେ। ଗାଁରେ ଡ୍ରାମା ହୁଏ, ବାପୁଜୀ ସାଂସ୍କୃତିକ କଳା ପରିଷଦ ଯେତେବେଳେ ସିନିୟର ଲୋକମାନେ ଡ୍ରାମା କରନ୍ତି ଗାଁରେ, ସେତେବେଳେ ବେଶୀ ଲୋକ ଏତେ ବାହାରେ କି ଜବ୍ ଫବ୍ କରୁନଥିଲେ, ଗାଁର ଲୋକମାନେ ମିଶିକି ଯେ ଡ୍ରାମା କରନ୍ତି। ଆମେ ବି ବହୁତ ଆମ ପିଲାବେଳେ ବହୁତ ଡ୍ରାମା ଦେଖିଛୁ। ଏବେ ଏଇ 10-15 ବର୍ଷ ହେଲାଣି ଡ୍ରାମା ହେଉନି। ଲକ୍ଷ୍ମୀ ପୂଜାକୁ, ଗଣେଶ ପୂଜାକୁ, ରଜକୁ ଆମର ଡ୍ରାମା କମ୍ପଲସରି ଆମର ଲକ୍ଷ୍ମୀ ପଡ଼ିଆରେ ହୁଏ। ତାପରେ କ୍ରିକେଟ୍ ଖେଳ ହେଲା, ତାକୁ ବାପୁଜୀ ସ୍ପୋର୍ଟିଂ କ୍ଲବ୍ ନାମ ଦିଆହେଲା। ତା ସହିତ ଆମ କ୍ଲବ୍ରେ ପାଖାପାଖି 150 ମେମ୍ବର ଅଛନ୍ତି। ସେଇ ଯେଉଁ 150 ମେମ୍ବରଙ୍କ ଖାଲି କ୍ରିକେଟ୍ ଖେଳରେ ତାଙ୍କର ଭାଗିଦାରୀ ନାହିଁ, କ୍ରିକେଟ୍ ଖେଳକୁ ସେମାନେ ଭଲ ପାଉଛନ୍ତି। ତା ସହିତ ଗ୍ରାମ ହାତୀବାରୀ ଗ୍ରାମରେ ଯେତିକ ସବୁ ପୂଜା ପର୍ବ ସାଂସ୍କୃତିକ କାର୍ଯ୍ୟକ୍ରମ, ରଜ ହେଲା, ଆମର ଦଶହରା, ଲକ୍ଷ୍ମୀ ପୂଜା, ଦୁର୍ଗା ପୂଜା, ସେଥିରେ କିଭଳି ଆମ ଗ୍ରାମରେ ଲୋକମାନଙ୍କର ଇନଭଲ୍ଭ ରହିବ, କିଭଳି ଆମେ ଆମର ଯେଉଁ ସଂସ୍କୃତି ଅଛି, ଆମର ଯେଉଁ ସନାତନ ଧର୍ମ ଅଛି, ତାକୁ କେମିତି ଆମେ ବଜାୟ ରଖିବା, ପିଲାମାନଙ୍କ ଭିତରେ ଯେଉଁ ଭାଇଚାରା ସୃଷ୍ଟି କରିବା, ଗାଁ ପ୍ରତି ଯେଉଁ ଭଲ ପାଇବା ତାକୁ କେମିତି ବଜାୟ ରଖିବା, ସେଥିପାଇଁ ଗୋଟେ ଆମେ ଗୋଟେ କମିଟି ଆମର ଅଛି। ସେଥିରେ ନା କୌଣସି ରାଜନୈତିକ ପ୍ରେସର ଅଛି, ସମସ୍ତେ ଗୋଟେ ଭାଇଚାରା ସୃଷ୍ଟି କରିକି ଗୋଟେ କ୍ଲବ୍ କରିଛନ୍ତି। ସେଥିରେ ରଜ ମହୋତ୍ସବ ଯେହେତୁ ଦେଖିଲୁ ଆମେ ଗାଁ ଗାଉଁଲିରେ ଲୋକମାନେ ରଜକୁ ଗୋଟେ ପାଶୋରି ଗଲେଣି, ଗୋଟେ ଆମର ଗୋଟେ ଏତେ ବଡ଼ ପର୍ବ 3 ଦିନ ଧରି ହୁଏ। ତେଣୁକରି ଆମେ ଗୋଟେ ନିଆରା ଚିନ୍ତାଧାରା କଲୁ ଆମ କ୍ଲବ୍ ପିଲାମାନେ, ବଡ଼ ଭାଇମାନେ ମିଶିକି କି ଆମେ ରଜ ମହୋତ୍ସବ କରିବା। ଏଇ 3 ବର୍ଷ ହେଲାଣି ଆମେ ରଜ ମହୋତ୍ସବ କରୁଛୁ। ପ୍ରଥମ ବର୍ଷରୁ ସେକେଣ୍ଡ ବର୍ଷ, ତୃତୀୟ ବର୍ଷ ଧୀରେ ଧୀରେ ବହୁତ ଆଗକୁ ଗଲାଣି। ଦୋଳି ଲଗାଇବା, ପିଲାମାନଙ୍କର ଆମର ଡ୍ରଇଂ କମ୍ପିଟିସନ୍, ଆମର ରଙ୍ଗୋଲି କମ୍ପିଟିସନ୍, ଡ୍ୟାନ୍ସ, ମ୍ୟୁଜିକ୍ ଚେୟାର, ଆମର ଗୀତ, ତା ସହିତ କୁଇଜ୍ କମ୍ପିଟିସନ୍ ବହୁତ ଲୋକ ଦେଖୁଛନ୍ତି। ବହୁତ ସୁନ୍ଦର ହେଉଛି। ପିଲାମାନେ ଡାଇରେକ୍ଟ ତାଙ୍କୁ କୋଶ୍ଚିନ୍ ପଚରା ହେଉଛି, ସେମାନେ ଆନ୍ସର ଦେଉଛନ୍ତି। ଯାହା ହଉ ଆମେ 3 ବର୍ଷ ହେଲାଣି କରୁଛୁ। ତା ସହିତ ବି ଆମେ ଆଗାମୀ ଗଣେଶ ପୂଜା ବି ହେବ, ସେଥିରେ ବି ଆମେ ବହୁତ ଆରମ୍ଭ କରୁଛୁ। ଆମର ପାଖାପାଖି 25 ବର୍ଷ ହେଇଗଲାଣି ଗଣେଶ ପୂଜା। ଏଇ ବର୍ଷ 25 ବର୍ଷ ଆମେ ମିଟିଂ ସବୁ ସାରି ସାରିଲୁଣି। ତା ସହିତ ଗାଁରେ ସବୁ ଗ୍ରାମ ସଫେଇ ସଫାସୁତୁରା, ତା ସହିତ ଆମର ଗଛ ଲଗାଇବା, ବ୍ଲଡ୍ ଡୋନେସନ୍, ଯେଉଁ ପ୍ରକାରରେ ବି ଆମେ ସମାଜରେ କିଛି ସହଯୋଗ ଆସିପାରିବା, ଆମେ ସେ ପ୍ରଚେଷ୍ଟା କରୁଛୁ। ତାପରେ ଆପଣ ଗୋଟେ ବ୍ୟକ୍ତିଗତ ଅଛନ୍ତି, ଇଣ୍ଡିଆନ୍ ବାଇବାଥର ପ୍ରେସିଡେଣ୍ଟ ଅଛନ୍ତି ଯାଜପୁର ଜିଲ୍ଲାର, ଏଇ ଯେଉଁ କାର୍ଯ୍ୟକ୍ରମ କ'ଣ କେମିତି କରୁଛନ୍ତି ସେଠି? ହଁ, ମୁଁ ପିଲାବେଳୁ ଯେକୌଣସି ଆମ ଗ୍ରାମରେ ଗୋଟେ ସୋସିଆଲ୍ ୱାର୍କ ହେଲା, ମୋତେ ସେଇଟା ପର୍ସନାଲି ମୋତେ ଭଲ ଲାଗେ ଲୋକଙ୍କ ସେବା କରିବା ପାଇଁ, ମୁଁ ସେଥିରେ ଇନଭଲ୍ଭ ହୁଏ। ସେମିତି ଜଣେ ଆମ ଭାଇ ଜଣେ ଆସିକି ସେ ଟ୍ରଷ୍ଟ ବିଷୟରେ କହିଥିଲେ। ତାପରେ ସେଥିରେ ଆମେ ପାଖାପାଖି 2-3 ବର୍ଷ ଭିତରେ ଆମ ଏରିଆ, ଖାଲି ଆମ ଗାଁ ନୁହେଁ, ହରିପୁର, ବରତଣ୍ଡା, ବରିମାଳ, ଏମିତିକି ଆପଣଙ୍କର ଜେନାପୁର ସେପଟ ଏରିଆ ବି ଲୋକ ଜିଲ୍ଲାରେ ଆମ ଇଣ୍ଡିଆନ୍ ବାଇବାଥ ପୁରା ଅଲ୍ ଇଣ୍ଡିଆରେ ସବୁ ଷ୍ଟେଟ୍ରେ ଅଛି। ଆଜ୍ଞା। ପ୍ଲସ୍ ଆମ ଯାଜପୁର ଜିଲ୍ଲାରେ 2-3 ବର୍ଷ ହେଲାଣି ଆମ ପାଖାପାଖି ଯେଉଁ ଲୋକଙ୍କର ମେଡ଼ିକାଲ ପ୍ରୋବ୍ଲେମ୍ ହେଲା କି କାହାର ଯେକୌଣସି ପ୍ରୋବ୍ଲେମ୍, କିଏ ବିଧବା ଜଣେ କାହାକୁ ଗୋଟେ ସିଲେଇ ମେସିନ୍ ଦେବା, କି କିଏ ଜଣେ ବୃଦ୍ଧ ଅଛି ସାଇକେଲ 3 ଚକିଆ ଦେବା, ଆମ ଦ୍ୱାରା ଯେତିକି ଯେଉଁ କେମିତି କ'ଣ ଆପଣଙ୍କ ସହିତ ଯୋଗାଯୋଗ କେମିତି ହେବ? ଯେଉଁମାନେ ଆମର ଦେଖୁଛନ୍ତି, ଜଣେ ଗୋଟେ ନିଡେଡ୍ ଲୋକ ଆପଣଙ୍କ ସହିତ ଯୋଗାଯୋଗ କରିବା ପାଇଁ ଚାହୁଁଛନ୍ତି? ହଁ, ଆମ ନମ୍ବର ଆପଣଙ୍କ ୟୁଟ୍ୟୁବ୍ ଚ୍ୟାନେଲରେ ଦେଇଦେବେ। ତା ସହିତ ଆମର ଫେସବୁକ୍ ଅଛି, ଇନଷ୍ଟାଗ୍ରାମ୍ ଅଛି, ୟୁଟ୍ୟୁବ୍ ଚ୍ୟାନେଲ୍ ବି ଅଛି ଆମର। ଯେକୌଣସି ଲୋକ ବି ଚାହିଁଲେ ଆପଣ ଆମକୁ କଣ୍ଟାକ୍ଟ କରିପାରିବେ, କିଛି ଅସୁବିଧା ନାହିଁ। ଏହିସବୁ କାର୍ଯ୍ୟକ୍ରମ ବିଭିନ୍ନ ସବୁ ପ୍ରତି ମାସରେ ଆମ ସବୁଆଡ଼େ ଲୋକ ଅଛନ୍ତି, ପଇସା କଲେକ୍ସନ୍ ପ୍ରତି ମାସରେ ହେଉଛି, ସେମାନେ କିଛି ଦେଉଛନ୍ତି, ସେଇ ପଇସାରେ ଆମେ ଲୋକଙ୍କୁ ସାହାଯ୍ୟ କରୁଛୁ। ପ୍ଲସ୍ ଗଭର୍ଣ୍ଣମେଣ୍ଟ ମାଧ୍ୟମରୁ ଯଦି କିଛି ବି ସାହାଯ୍ୟ କରିହେବ ଯେଉଁଠି, ଆମେ ସେଠି ବି ଆମେ କଥାବାର୍ତ୍ତା କରିକି କରିଛୁ। ଆପଣ ବିଭିନ୍ନ ସଂଗଠନ ସହିତ ସ୍ୱତଃପ୍ରତ ଭାବରେ ଜଡ଼ିତ, ତ ବହୁତ ଭଲ କଥା କହିଲେ। ଆପଣଙ୍କ ଗାଁରେ କିଭଳି ଭାବରେ ଯେଉଁ କାର୍ଯ୍ୟକ୍ରମ ଆପଣଙ୍କ ଯେଉଁ ଅଛି କ୍ଲବ୍ ଅଛି ହାତକୁ ନେଇଛନ୍ତି, କିନ୍ତୁ ଜୀବନ ଗୋଟେ ଦୁଃଖଦ ଘଟଣା ଯେଉଁଟା କେବେ ଆପଣ ଭୁଲି ପାରିବେନି, ଏମିତି କିଛି ଗୋଟେ ଦୁଃଖଦ ଘଟଣା ହେଇଛି ଯେଉଁଟାକୁ ଆପଣ ସେୟାର କରିପାରିବେ? ମୋ ଜୀବନରେ 2ଟି ଦୁର୍ଘଟଣା ଗୋଟେ ବହୁତ ଦୁଃଖ ଦେଇଥିଲା। ଗୋଟିଏ ଡିସେମ୍ବର 25, 2014 ମସିହା, ଆମ ପ୍ରିୟ ସାର୍ ଯିଏ ଥିଲେ ତାଙ୍କର ଗାଡ଼ି ଆକ୍ସିଡେଣ୍ଟ ହେଇଥିଲା। ସେ ତା ପରଦିନ ଆମକୁ ଛାଡ଼ି ଯାଇଥିଲେ। ସେଇଟା ମୋ ଜୀବନରେ କେବେ ଭୁଲିପାରିବିନି। ଆଉ ଏବେ ରିସେଣ୍ଟଲି ନଭେମ୍ବର 25 ବଡ଼ ଓଷା 2023 ମସିହା, ମୋର ପ୍ରିୟ ବନ୍ଧୁ, ଯେ ପିଲାବେଳ ପ୍ରିୟ ବନ୍ଧୁ ଦିବ୍ୟରାମ ପ୍ରଧାନ ଲିପୁ, ସିଏ ମଧ୍ୟ ସେଇ ଢେଙ୍କାନାଳ ଜିଲ୍ଲାରେ ଗାଡ଼ି ଆକ୍ସିଡେଣ୍ଟରେ ସେ ଟାଟାର ଇଞ୍ଜିନିୟର ଥିଲା। ଗାଡ଼ି ଆକ୍ସିଡେଣ୍ଟରେ ସେ ବି ଛାଡ଼ିକି ଆମକୁ ଚାଲିଗଲେ। ଏଇ 2ଟା ଦୁଃଖ ମୋ ଜୀବନରେ କେବେ ଭୁଲିପାରିବିନି। ଜଣେ ଦୁଃଖ ତ ଅଛି, ସୁଖ ତ ଅଛି, ନିଶ୍ଚିତ ଅଛି। ସେଇ ଦୁଃଖଟା ଆଉ କେବେ
लिभेଇ ଆପଣ ଯଦି ଯୁବକ ହିସାବରେ ଜଣେ କ୍ରୀଡ଼ାବିତ କ୍ରୀଡ଼ା ସମୀକ୍ଷକ ଭାବରେ ମଧ୍ୟ ଆପଣ ପରିଚିତ ବିଭିନ୍ନ କାର୍ଯ୍ୟକ୍ରମରେ ଜଡ଼ିତ ଅଛନ୍ତି ଯୁବକମାନଙ୍କୁ ଶେଷରେ କ'ଣ ବାର୍ତ୍ତା ଦେବେ ଆମ ଏଇ ଚ୍ୟାନେଲ ମାଧ୍ୟମରେ ବର୍ତ୍ତମାନ ଯୁବକମାନେ ହେଉଛନ୍ତି ଆମ ଦେଶର ଭବିଷ୍ୟତ ତ ସେମାନଙ୍କୁ କ'ଣ ବାର୍ତ୍ତା ରହିବ ମୁଁ ଯୁବକମାନଙ୍କୁ ଏତିକି କହିବା ପାଇଁ ଚାହୁଁଛି ଆପଣମାନେ ନିଜର ସ୍ୱପ୍ନ ପୁରା କରନ୍ତୁ ତା ସହିତ ସମାଜ ପାଇଁ କିଛି କାମ କରନ୍ତୁ ଯେଉଁଥିରେ କି ନିଜେ ଖାଲି ବଞ୍ଚିଲେ ହେବନି ସମସ୍ତଙ୍କୁ ବଞ୍ଚିବାକୁ ପଡ଼ିବ ବର୍ତ୍ତମାନ ଆମ ରାଜ୍ୟରେ ହେଉ ଦେଶରେ ହେଉ ନାରୀ ନିର୍ଯାତନା ବହୁତ ଅଧିକ ବଢ଼ିବାରେ ଲାଗିଛି ଯାହାଫଳରେ କି ଆମେ ବହୁତ ଏଇଟା ଆମକୁ ଦୁଃଖ ଖବର ସମସ୍ତ ଯୁବକମାନଙ୍କୁ ମୁଁ ଅନୁରୋଧ କରୁଛି ଆମେ ସବୁ ମା ଭଉଣୀମାନଙ୍କୁ ସମ୍ମାନ ଦେବା ସହିତ ଆମ ନିଜ ପରିବାରକୁ କେମିତି ସୁରକ୍ଷିତ କରିବା କେମିତି ନିଜେ ନିଜ ଇନକମ୍ରେ ଘର ଚଳାଇବା ଏବଂ ଆମ ସମାଜର ଯେଉଁ ଆଗକୁ ନେବା ପାଇଁ ସମସ୍ତଙ୍କର ସହଯୋଗ ନିହାତି ଆବଶ୍ୟକ ଆମେ ଦେଖୁଛୁ ବହୁତ ଲୋକ ସମାଜସେବା କାର୍ଯ୍ୟକ୍ରମ କରନ୍ତି କିନ୍ତୁ ବ୍ୟକ୍ତିଗତ ସ୍ତରରେ କିଛି କରନ୍ତିନି କିନ୍ତୁ ଆପଣଙ୍କର ବ୍ୟକ୍ତିଗତ କାର୍ଯ୍ୟକ୍ରମ କରୁଛନ୍ତି ତା ସହିତ ସମାଜସେବା କରୁଛନ୍ତି ତ ସେଇ ପିଲାମାନଙ୍କୁ କ'ଣ ବାର୍ତ୍ତା ଦେବେ ଯେଉଁ ପିଲାମାନେ କେବଳ ଯଦି ସମାଜସେବା ଖାଲି କରିବେ ତ ପରିବାର ପୁଣି ଚଳିବାଟା ବହୁତ କଷ୍ଟକର ହୋଇପାରିବ କିନ୍ତୁ ଆପଣ ଦୁଇଟାକୁ ଭଲ ଭାବରେ ମ୍ୟାନେଜ୍ କରୁଛନ୍ତି ସେ ବିଷୟରେ କ'ଣ କହିବେ ମୋର ଏବେ ଗୋଟେ A2S ଇଭେଣ୍ଟ ବୋଲି ଗୋଟେ ଷ୍ଟାର୍ଟ କରିଛି ଗୋଟେ ସଂସ୍ଥା ଯେଉଁଥିରେ କି ଆପଣଙ୍କର ବାହାଘର ବ୍ରତଘର ଯେକୌଣସି ଫଙ୍କସନ୍ରେ ଆପଣଙ୍କର ଯାହା ଦରକାର ଆପଣଙ୍କର ଭିଡ଼ିଓ ସୁଟିଂ ହେଉ ଫଟୋଗ୍ରାଫି ହେଉ ଆପଣଙ୍କର ଆଇସ୍କ୍ରିମ୍ ଗୁପଚୁପ୍ ଆରମ୍ଭ କରି ଆପଣ କ୍ୟାଟରିଂ ଗାଡ଼ି ଆପଣଙ୍କର A2S Z ଯାହା ଦରକାର ଆପଣଙ୍କର ଆମ ପାଖରେ ଆଭେଲେବୁଲ୍ ଅଛି ସେଇଟା ବହୁତ ପିଲା ବି ଆମ ପାଖରେ ବି କାମ କରୁଛନ୍ତି କ୍ୟାଟରିଂ ହିସାବରେ ହେଉ କି ଆଇସ୍କ୍ରିମ୍ ହିସାବରେ ହେଉ ଯେତିକି କମ୍ ଇଏରେ ଆମେ ଷ୍ଟାର୍ଟ କରିଛୁ ଏଇ ବର୍ଷ ଆରମ୍ଭ କରିଛୁ ଆଗାମୀ ଦିନରେ ଆଶା ଅଛି ଆହୁରି ବହୁତ ଲୋକଙ୍କୁ ଏଥିରେ କରିବା ପାଇଁ ଖଲି ମେସିନ୍ ହେଉ କି ନହେଲେ ଆମର ଯେକୌଣସି ଉପାୟରେ ଆମେ କିଛି ଇନଭେଷ୍ଟ କରିକି କିଛି ପିଲାଙ୍କୁ ଆମେ ଏଥିରେ ଇନଭେଷ୍ଟ କରିବା ପାଇଁ ଗୋଟେ ଆଶା ଅଛି ଆଉ ତ ଆଜି ଥିଲେ ଆମ ଗହଣରେ ଆମ ଯାଜପୁର ଜିଲ୍ଲାର ସୁକିନ୍ଦା ନିର୍ବାଚନ ମଣ୍ଡଳୀର ହରିପୁର ଆମର ହାତୀବାରୀ ଗ୍ରାମର ଜଣେ ଉଦୀୟମାନ ଯୁବ ସଂଗଠକ ତଥା इंडियन बाय बार्थ प्रेसिडेंट ता सहित A2S ओनर थिले बहुत भल कथा कहले एवं ताकर आगामी जो विजन अच्छे से कथा कहले एवं निज गाँ गाँव आपमनकर प्रिय समग्र ओडिशा नुहे भारत वर्ष पर जी गर्व एवं गौरव अतीत पवन जहाँ सबुठ बड़बाना आई समस्त प्रिय प्रभु श्री जगन्नाथ चारण श्रीक्षेत्र हाथीबारी मुझे स्वागत करुँची समस्त क्रिकेट फैंस सब भक्त बंधु मान आज स्पेशल दिन आज पवित्र रक्षाबंधन तेणु मो तरफ आम RJ 123 परिवार तरफ समस्त को हैप्पी रक्षाबंधन आदि जी आम सहित अच्छा सी मोर खाली फ्रेंड कहले तो भूल हो जहाँ मुझे स्वतंत्र स्थान पाई जदि आजिका डेट्रे कहुए 2025 मसीहा आम जा 10 वर्ष तौक जा 2014-15 मसीहा जो समय ना मो पाखे कौन मोबाइल थिला ना मो पाखे बाइक आउ सी जड़े देवदूत साजिले मो आ हठात मत से नहीं आसते BSc हाथीबार एंट्री जॉइन करते प्रति वर्ष फाइनाल को हाथीबार BSc फाइनाल को से मत एंट्री करती आ निज घर को जाती मुझे तो नदी आड़े भी थाए गाधे जाए से वेट करती मत नहीं आसती जहाँ BSc हाथीबार जड़े स्पेशल फैन हिसाब से मुझे निज गाँव प्रति एत मात्रा भल पाइबा मु BSc बहुत भल प्लेयर को जानी भल मनीष को जानी किंतु जमी चातक वर्षा को चाह रही है सब लक्ष्य था कि BSc हाथीबार मैच के टूर्नामेंट आसो प्रति वर्ष से गेस्ट की आसती नुआ नुआ मेसेज दिखते मोर भी मन अच्छी जो मैंने भी अतिथि की आसती कुलमणि दास सार हूँ सूर्यमणि नाथ सार हूँ मनोज नाथ सार हूँ लवंगलता परिडा मम्मी आसतु एमती किसी मेसेज दिखती जोटा लाइफ टाइम के भूली हेनी तेणु जड़े युव उद्यमान युवक हिसाब से जदि आम बाछा जन को निज गाँव प्रति भल पाइबा एमती रुचि आसाला सी आउ कहीं नुहति BSc क्रिकेट लवर सुनाकर राउत आम स्वागत करवा पचार चाहिए जे जो क्रिकेट प्रति भल पाइबा हाई स्कूल क्यारियर पर हठात गाँव प्रति जो भल पाइबा कहीं आसला कौ प्लेयर मान से अनुप्राणित होते बहुत दूर दूरांत जाती बहुत कष्ट करते लिफ्ट जाती साइकिल भी जाती से विषय कौन कहे सुनाकर भाई प्रथम तो कहबी जो जेकोसी आम गाँव प्रति जो भल पाइबा है कि समाज में किसी करने चेष्टा करवा ये मो गुरु थे स्वर्गत शरचंद्र नायक प्रति मोर बहुत भल पाइबा था मुझे बहुत किसी शिखी ता सहित बापा मान मुझे सब किसी शिखी ता सहित क्रिकेट खेल आमर
पुरुणा थे आमर प्रसन्न दलई निहाल दास आमर रवि नारायण नायक एम बहुत अति सुंदर डिसिप्लिन खेल खेलती सहित असित राउत ज्ञानरंजन बेहुरा मनोज बेहुरा सहित आशुतोष नाथ सहित पंकज बेहुरा बहुत बड़ बड़ तापर जेनेरेशन पर आम जेनेरेशन आसिले जगबंधु गोरा सुनील दास अनिल दास जन्मजय राउत एम सब बहुत आसिले पप्पू बारिक निहार पाई मैंने बहुत बहुत सुंदर आम बापुस्कुल बहुत आगे नहीं बहुत आम जाजपुर जिला और ओडिशा भी ना नहीं से प्रति क्रिकेट प्रति अवदान था आम जिते भी गले भी कम आ सब बड़ कथा गोटे क्रमान्वय एत वर्ष धरी सबकि साइट रखिए जदि आप भी जाती फेसबुक पेज पर बीएससी हाथीबारी 2011 फेसबुक स्टार्ट होता बीएससी हाथीबारी जर्निंग कि 2013 मसीह सब हिस्ट्री आपने पाइपर जोटा कि अलग टीम साइट रखिपारी ना कि जब आप बर्तमान फेसबुक पेज को जाती और बीएससी हाथीबारी सर्च करती बहुत अमूल्य स्मृति आम पाइपर से जगबंधु प्रधान हूँ आम सुनील भाई हूँ सुनील दास हूँ अनेक स्टाफ को आम देखा पाइबा जो क्रिकेट क्यारियर को आम अभूला स्मृति हिसाब से रखिंट आ सब बड़ कथा कहि केवल ओडिशा माध्यम ओडिशा नुहे बहुत बड़ बड़ टूर्णामेंट 8 बड़ कथा कहवा बड़मा नरसिंहपुर आम दीपक सार जी थे हाथीबारी प्राथमिक स्वास्थ्य केन्द्र से बहुत प्रयास था कि बीएससी हाथीबारी की बहुत बड़ बड़ टूर्णामेंट एंट्री कराइबा आ बणियापसी जो टूर्णामेंट केन्द्र डिस्ट्रिक्ट सब बड़ टूर्णामेंट से बीएससी चलित 2025 चंपियन होते पूर्व 3 वर्ष दल फाइनाल से खेली बांगरकोट दल चंपियन दीपक सार गाँव में हाथीबारी थी जो यंगस्टार मैंने आसती जो टीम स्पिरिट नहीं खेलती गोटे उदाहरण पाली से जमी आम बहुत कम बयस से क्रिकेट क्यारियर स्टार्ट कर प्रोफेशनल क्रिकेट तिष्ठे आदम सहयोग था बीएससी कौन कह मु प्रथम तो मो गाँ विषय कहूँ आमर हाथीबारी जो गाँ सुकिंदार जो राजा थे सी प्राय टाइम आम हाथीबारी हाथी बसिक आसती प्राय टाइम आम प्राय हाथी मुझे जहाँ शुणी आम पूर्वपुरुष मान समस्त बारे हाथी रुहे आउ राजा आम गाँव को बहुत भल पाती तो सब बुलापी आम गाँव को हाथी बसिक आसती से आम गाँव ना हाथीबारी अच्छी ता सहित आम जो गाँव जो मंदिर आम जगन्नाथ मंदिर पर आम गाँव भी पूरा ओडिशा आज परिचित जहाँ फल जो मान हाथ अच्छी से ना कि नाक चाहूँगी डॉक्टर शरचंद्र पात्र गोलमणि दास बंशीधर परिड़ा मनोज कुमार नाथ ये आगधाड़ी किसी लोग आउ प्रति गाँव सबू व्यक्ति समस्त ना को आम नहीं पारे समस्त सहयोग अच्छी एमती कि मन अच्छी स्कूल पढ़ला आम समस्त घर मुठी मुठी चाउल डेली रखते जगन्नाथ मंदिर पर कि आम किसी सहयोग करवा समस्त सामान सहयोग अच्छी कार अधिक अच्छी बहुत अच्छी कि मनोभूति समस्त आम गाँव गोटे जगन्नाथ मंदिर हो जहाँफल आज पूरा ओडिशा आज आम हाथीबारी गोटे परिचित अच्छी तापर आम आसवा क्रिकेट खेल खेल तो समस्त गोटे निहाती आवश्यक लोक आम जो पिला बेले खेलुले आम फिट होते बर्तमान जो मैंने खेलुना से अनफिट से दुनिया रोग मारी बसी आम स्कूल बंद करके लुचिकी आम क्रिकेट खेलने जाऊँ से आम देह पूरा फिट था तापर जो 1983 मसीह आमर मनोज कुमार नाथ एवं रंजित कुमार नायक इन प्रचेषार बापू स्पोर्टिंग क्लब सांस्कृतिक कार्यक्रम गोटे क्लब स्टार्ट होता आम संस्कृति को नहीं यात्रा गान मान क्रिकेट खेल को आसला 2011 मसीह जो फेसबुक आम स्टार्ट कलु आमर सूर्यकांत बारिक एवं आउ कि पिला सहयोग दिव्यरंजन प्रधान सहयोग मध्यम आम फेसबुक आरंभ कलु सब मैच को आम फेसबुक अपलोड कलु किए के रन स्कोर कला किए मैन ऑफ द मैच है किए विन कला किए लॉस कला जहाँफल एवं भी आम जहाँ गोटे खुशी लगुच सब मैच अपडेट आम पाखे मुझे बहुत मैच जिते बीएससी कौन फाइनाल एंट्री करे मत कि स्टाटिस्टिक्स दिखती बहुत सारा सुना करवाई कि देखो ये सब डिटेल्स देखो पूर्व बीएससी इतना फाइनाल खेली स्कोर करते मत बहुत खुशी लगे आ मत सब भल लगे बीएससी जो मैंने कैप्टेनशिप करते से साल्यूट मारूँ से कैप्टेनशिप बीएससी एत मात्रा ट्रॉफी जीति जोटा गोटे रेकर्ड कहले कि अत्युक्ति हेनी तेणु प्रभु श्री जगन्नाथ निकट में सब प्रार्थना केवल हाथीबारी गाँव भारत वर्ष नुह सारा विश्व में स्थान पाऊ आउ से बीएससी हाथीबारी हूँ बापूजी कला परिषद हो बापूजी यूथ क्लब हो आ सब ग्रामर आहरी उत्तरोत्तर उन्नति हो आउ सुना कर शेष कथा कहते कि ऑनलाइन गेम तो समस्ते दूरे रुहतु निजर फिटनेस को पाइबापी निजर परिचय को पाइबापी जब स्वप्न को साकार करने चाहते बीएससी जो योद्धा मैंने सब ना कर आम आगे को आसवा आज स्वतंत्र एपिसोड एत खुशी लगुच
ସେଭଳି ଜଣେ ନିଆରା ମଣିଷକୁ ଆମେ ପାଇଛନ୍ତି। ଆଉ ଆଜି ପବିତ୍ର ରକ୍ଷାବନ୍ଧନରେ ଲାଇଫ୍ ଟାଇମ୍ ସମ୍ପର୍କ ରହିବ। ବନ୍ଧୁ ହେବ ତ ଆଙ୍କ ଭଳି, ଯିଏ ସୁଖ ଦୁଃଖ ସବୁବେଳେ ସମସ୍ତଙ୍କ ସାଥିରେ ଥାଆନ୍ତି, କେବଳ କଥାରେ ନୁହେଁ। ଆଉ ଯାହାଙ୍କର ଫୋନ୍ କେବେ ସୁଇଚ୍ ଅଫ୍ ନଥାଏ ନା କେବେ ବିଜି ଥାଏ, 24 ଘଣ୍ଟା ଯିଏ ଆପଣମାନଙ୍କ ସେବାରେ ଅଛନ୍ତି, ପ୍ରଭୁ ଶ୍ରୀ ଜଗନ୍ନାଥଙ୍କ ପବିତ୍ର ଧାମରୁ ତାଙ୍କର ଆଗାମୀ ଭବିଷ୍ୟତ ଉଜ୍ଜଳମୟ ହେଉ। ଆଉ ଆର୍ଯ୍ୟ ଭାଇଙ୍କୁ ସ୍ପେଶାଲ ଥ୍ୟାଙ୍କ୍ସ ଦେବି, ଆଜି ଏତେ ବଡ଼ ଦିନରେ ସେ ଆଜି ସ୍ପେଶାଲି ଆମକୁ ଟାଇମ୍ ଦେଇଛନ୍ତି। ମୋ ତରଫରୁ ଆଉ ସୁନାକର ଭାଇ ଆଉ ଆର୍ଯ୍ୟ ଭାଇ ତାଙ୍କ ସହିତ ମୁଁ ଯେତିକି କମ୍ ଦିନ ମିଶିଛି, ବହୁତ ଜଣେ ଭଲ ମଣିଷ, ସବୁ କ୍ଷେତ୍ରରେ ତାଙ୍କର ନଲେଜ ଅଛି। ତାଙ୍କ ଗାଁ ହେଉ କି ତାଙ୍କ ଅଞ୍ଚଳ ପାଇଁ ସେ କିଛି କରିବା ପାଇଁ ଯେଉଁଭଳି ଚେଷ୍ଟା କରୁଛନ୍ତି, ମୁଁ ତାଙ୍କ ସୋସିଆଲ ମିଡ଼ିଆ ମାଧ୍ୟମରେ ଦେଖୁଛି। ତାଙ୍କୁ ମଧ୍ୟ ମୁଁ ବହୁତ ବହୁତ ଧନ୍ୟବାଦ ଦେଉଛି ଏବଂ ଭଗବାନଙ୍କ ପାଖରେ ପ୍ରାର୍ଥନା କରୁଛି ଆଗାମୀ ତାଙ୍କର ଯେଉଁ ଚଲାପଥ ଅଛି, ତାଙ୍କର ଯେଉଁ କ୍ୟାରିୟର ଅଛି, ସେ ବହୁତ ଆଗକୁ ଯାଆନ୍ତୁ ଏବଂ ସକ୍ସେସ୍ କରନ୍ତୁ। ଆଉ ଶେଷ କଥା ଗୋଟିଏ କଥା କହିବି, BSCର ଗୋଟିଏ ମ୍ୟାଚ୍ ମୁଁ ଲାଇଫ୍ ଟାଇମ୍ ମୁଁ କେବେ ଭୁଲି ପାରିବିନି। ସେଇଟା ହେଲା 2017 ମସିହା ଜାନୁଆରୀ 28 ତାରିଖ ସଣ୍ଡେ ସେ ମ୍ୟାଚ୍ ଖେଳାଯାଇଥିଲା। ସନରାଇଜ୍ କ୍ରିକେଟ୍ କ୍ଲବ୍ ବାଲିବ ଏବଂ BSC ହାତୀବାରୀ ମଧ୍ୟରେ ସେ ମ୍ୟାଚ୍ ହେଇଥିଲା। ସୁନାକର ଭାଇ ମୋତେ ନିଜେ ନେଇକି ଆସିଥିଲେ ସେ ମ୍ୟାଚ୍ରେ ଆଙ୍କରିଂ କରିବା ପାଇଁ। ଆଉ ସେ ମ୍ୟାଚ୍ରେ ଯିଏ ଚିଫ୍ ଗେଷ୍ଟ ଥିଲେ ଆପଣମାନେ ତାଙ୍କୁ ଜାଣିଥିବେ, ଯିଏ କଳିଙ୍ଗନଗର ଲେବର ୟୁନିୟନର ଯିଏ ପ୍ରେସିଡେଣ୍ଟ ଥିଲେ ବାବୁଲି ଭାଇ, ସମସ୍ତଙ୍କର ପ୍ରିୟ ସୁରେଶ ଚନ୍ଦ୍ର ହାଇବୁ, ସିଏ ବି ଆଶ୍ଚର୍ଯ୍ୟ ହେଇଥିଲେ ସେ ମ୍ୟାଚ୍ରେ। ଏତେ ଚିତ୍ତାକର୍ଷକ ହେଇଥିଲା ମ୍ୟାଚ୍। ଆଉ ମ୍ୟାଚ୍ର କ୍ୟାପ୍ଟେନସିପ୍ କରୁଥିଲେ ରାକେଶ ରାଉତ। ଶେଷ ଓଭରକୁ ଜିତିବା ପାଇଁ 5 ରନ୍ ଥିବା ବେଳେ ସୁନୀଲ ଦାସକୁ ସେ ବୋଲିଂ କରିବାକୁ ଦେଇଥିଲେ। ଆଉ ସୁନୀଲ ଦାସ 5 ରନ୍ ଦେଇଥିଲେ, 4 ରନ୍ ଦେଇଥିଲେ, ମ୍ୟାଚ୍ ଟାଇ ଯାଇଥିଲା। ସୁପର ଓଭରରେ ବଲ୍ ଆଦୌ ଦିଶୁନଥିଲା, କିନ୍ତୁ ଜଗନ୍ନାଥ ପ୍ରଧାନ ଯେଉଁଭଳି ଯେଉଁଭଳି ବ୍ୟାଟିଂ କରିଥିଲେ ଜଗବନ୍ଧୁ ପ୍ରଧାନ, ସେ ବ୍ୟାଟିଂ ଏବେ ବି ନିଆରା। ପଏଣ୍ଟ ଉପରେ ଛକା ମାରି ମ୍ୟାଚ୍କୁ ଜିତେଇଥିଲେ, ଚମ୍ପିଅନ୍ କରିଥିଲେ BSC ହାତୀବାରୀକୁ। ଆଉ ତାଙ୍କ ପରେ ପରେ ତାଙ୍କ ଭାଇ ଯେ ରଶ୍ମିରଞ୍ଜନ ପ୍ରଧାନ ନେତୃତ୍ୱ ନେଉଛନ୍ତି BSC ପାଇଁ। ଜଗବନ୍ଧୁ ପ୍ରଧାନକୁ ଆମେ କେବେ ଭୁଲି ପାରିବୁନି, ତାଙ୍କୁ ବି ଲୋକାଲ କ୍ରିକେଟ୍ କେବେ ଭୁଲି ପାରିବୁନି। ତାଙ୍କ ଭଳିଆ ଖେଳାଳି ମୋତେ ଲାଗୁଛି ଆସିବା ବହୁତ କଷ୍ଟ। ସେ ତାଙ୍କର ଯେଉଁ କ୍ରୀଡ଼ା ପ୍ରତି ଯେଉଁ ଅବଦାନ ଥିଲା, ବାପୁ ସ୍ଫୁଟିଙ୍କ ପ୍ରତି ଯେଉଁ ଅବଦାନ, ଲୋକମାନଙ୍କର ଯେଉଁ କ୍ରିକେଟ୍ ଖେଳ ପ୍ରତି ତାଙ୍କର ଯେଉଁ ୱିକନେସ୍ ଆସିଥିଲା, ମୋତେ ଲାଗୁଛି ଆସିବା ବହୁତ କଷ୍ଟ ହେବ। ତେଣୁ ଆଜିର ଏପିସୋଡ଼ରେ ଆପଣମାନେ ବହୁତ କିଛି ହସ ଖୁସି ଆଉ ବହୁତ କିଛି ମେମୋରିଜ୍ ମଧ୍ୟ ଚାହୁଁଛନ୍ତି। ଆଉ ମୁଁ ମଧ୍ୟ ଆପଣମାନଙ୍କୁ ପ୍ରାର୍ଥନା ରଖିବି, ଯଦି ଆପଣ କେବେ ହାତୀବାରୀ ଆସିବାକୁ ଚାହୁଁଛନ୍ତି, ପ୍ରତିବର୍ଷ ଏପ୍ରିଲ 1, 2, 3, 4, 5 ମନ୍ଦିର ପ୍ରତିଷ୍ଠା ମହୋତ୍ସବ ବହୁତ ନିରାଡମ୍ବରରେ ପାଳିତ ହେଉଛି। ଆଉ 1 ଲକ୍ଷ ଲୋକଙ୍କ ପାଇଁ ମାଗଣାରେ ପ୍ରସାଦ ସେବନର ବ୍ୟବସ୍ଥା ରହିଛି, ଆନନ୍ଦ ବଜାର ଖୋଲା ରହିଛି। ଆଉ ସାଂସ୍କୃତିକ କାର୍ଯ୍ୟକ୍ରମର ବ୍ୟବସ୍ଥା ରହିଛି, ବହୁତ ସାରା ମେଲୋଡ଼ି, ଆପଣମାନେ ଅନେକ ଗୀତିକାର ସିଙ୍ଗରକୁ ଦେଖିବାକୁ ପାଇବେ। ମନେ ରଖନ୍ତୁ, ପ୍ରତିବର୍ଷ ଏପ୍ରିଲ 1ରୁ ଉତ୍କଳ ଦିବସରୁ ଆରମ୍ଭ ହୋଇ ଏପ୍ରିଲ 5 ତାରିଖ ମୁଁ ବି ଅଛି, ଆପଣମାନେ ଆସନ୍ତୁ। ଆଉ ଯଦି ଆମର ଓଡ଼ିଆ ନବବର୍ଷ କଥା କହିବା, ମହାପଞ୍ଚକ ସମୟରେ ମଧ୍ୟ ହାତୀବାରୀ ଆସନ୍ତୁ। ସୁକିନ୍ଦାର ଐତିହ୍ୟ ଏବଂ ହାତୀବାରୀର ଚାରଣ ଶ୍ରୀକ୍ଷେତ୍ରକୁ ଆସନ୍ତୁ। ଆମେ ମଧ୍ୟ ଆସୁ। ଆଜିର ଏ ସ୍ପେଶାଲ ଏପିସୋଡ଼ରେ ସୁନାକର ଭାଇ ଆଉ ଆର୍ଯ୍ୟ ଭାଇ, ନମସ୍କାର, ଜୟ ଜଗନ୍ନାଥ। ଜୟ ଜଗନ୍ନାଥ।